ཟམ་མའི་ཐག་རིང་ང་སེང་གེ་གཙང་པོའི་ཡར་ཕྱོགས་སུ་ཡུལ་ཆུང་ཀླུ་འཁྱིལ་ཆགས་ཏེ་ཡོད་དེ་ཨིན་ནོག། ཡུལ་ཏེ་ནང་ང་དགོན་པ་རྩ་ཅན་ཞིག་གང་མཇལ་རྒྱུ་ཡོད་དེ་ཨིན་ནོག། གཟིགས་སང་སེམས་ལ་མཇལ་ལ་ཙམ་ཞིག་ཞི་བདེ་དང་དགའ་སྐྱིད་ཡོང་ཅེས་ཅན་ནི་དགོན་པ་ཀླུ་འཁྱིལ། འི་གནས་ས་ནས་ལི་ཀིར་དགོན་པ་མ་གསལ་པོ་དང་ཉམ་པོ་མཇལ་དུག། ལི་ཀིར་དགོན་པ་ནི་དགེ་ལུགས་པའི་དགོན་པ་མ་བྱིན་རླབས་ཅན་ཞིག་བཞུགས་ཏེ་ཨིན་ནོག། སྐྱོད་དང་བྱིན་རླབས་ཅན་ལི་ཀིར་དགོན་པའི་གནས་མཇལ་ལ། བརྒྱ་ཕྲག་14པའི་ནང་ང་རྗེ་རིན་པོ་ཆེ་རྒྱལ་བ་ཙོང་ཁ་པས་དགེ་ལུགས་པའི་སློབ་གྲྭ་ཞིག་ཚུགས་ཀ་མཛད་ཀྱག། ཡང་བརྒྱ་ཕྲག་15པའི་ནང་ང་བླ་མ་ལྷ་དབང་བློ་གྲོས་སི་ལི་ཀིར་དགོན་པ་དགེ་ལུགས་པ་བསྒྱུར་ར་མཛད་ཀྱག། འི་སང་སྔོན་ལ་ལི་ཀིར་དགོན་པ་ནི་བཀའ་གདམས་པའི་ལུགས་ཨིན་ཀྱག། ཏེ་ནེ་ལི་ཀིར་དགོན་པ་དག་ས་སང་ཏེ་ནེ་ལོ་ཧ་ལམ་900ཙམ་ཞིག་གི་སྔན་ལ་ཏེ་ནེ་བླ་མ་ལྷ་དབང་ཆོས་རྗེ་ཞུ་ཁན་བོས་ཏེ་ནེ་ཕྱག་བཏབ་པ་མཛད་དེ་ནོག། ནམ་ཏེ་ནེ་ལ་དྭགས་སི་རྒྱལ་པོ་ལྷ་ཆེན་རྒྱལ་པོའི་སྐུ་དུས་ལ་ཀ་དགོན་པ་བོ་དག་ས་ཏེ་ནེ་ལ་དྭགས་སི་ཤམ་ཕྱོགས་ཡུལ་ལྗོངས་སི་ནང་ང་དག་ས་ལེ་ན་ཀི་ལོ་མི་ཊར་ཧ་ལམ་50ལྷག་ཙམ་ཞིག་གི་ཀ་ཆགས་ཏེ་ཡོད་དེ་ནོག་ཧ་ལེ། ནི་དེ་ཙ་ན་ཁོང་ངི་སྐུ་མཁར་རང་ཨིན་ནོག། སྐུ་མཁར་དག་ས་ད་ཚེ་བིག་ཞིབ་གསོ་ཅོ་ཅེས་མ་གཏོགས་པའི་ཁོང་དག་ས་ནི་རྩིག་པ་ཚང་མ་ཁོང་ངི་ཐུགས་སྲས་རྩིག་པ་རང་ཨིན་ནོག། ཨེ་ནི་ཁོང་ངི་རྒྱལ་པོ་ལྷ་ཆེན་པོ་པ་ཆོས་དང་སྲིད་གཉིས་ཀའི་ཐོག་མ་ཡང་མཁས་པ་དང་ཨིན་ད་འཇིགས་པོ་བཞུགས་སེ་ཀག། ཨེ་ནི་དེ་དུས་སུ་ཨེ་ནི་བཀའ་གདམས་པའི་བླ་མ་ལྷ་དབང་ཆོས་རྗེ་ཞུ་ཁན་བོ་ཨེ་ནི་ཁོང་ངི་དབུ་བླ་བསྟེན་ནེ་ཨེ་ནི་དེ་རུ་ད་ལྷ་སློབ་པའི་ཚུལ་ལ་བཞུགས་ཏེ་ནི་ཁོང་ག་ན་ཕྱག་དཔེ་དེ་ཟུག་མང་པོ་ཁྲིད་ད་མཛད་དེ་ཨེ་ནི་གཉིས་ཀ་ཏེ་ནེ་ཆོས་དང་སྲིད་གཉིས་ཀའི་ཐོག་ན་མ་ཡང་བསྟན་པ་དང་སེམས་ཅན་ལ་ཕན་ཐོགས་ཆེན་མོ་མཛད་ཀག། ཨེ་ནི་ཧ་ལམ་ད་ལོ་དེ་ཚེ་ཧིང་བ་སོང་མ་སང་ད་དེ་སྟིང་ན་ཨེ་ནི་བླ་མ་ལྷ་དབང་ཆོས་རྗེ་ཁོང་དབུ་བླ་བསྟེན་ནེ་ཨེ་ནི་དགོན་པ་བཞེངས་མཛད་དེ་ཨེ་ནི་དག་ས་ནི་དགོན་པ་དེ་སྟིང་དེ་དགོན་པའི་དེ་ཡོད་ཨ། དེ་ཙ་ན་ལྷ་དབང་ཆོས་རྗེ་བཞེངས་ཁན་ནི་དགོན་པ་ཡོད་དེ་ལོ་སམ་དོན་ཞིག་སེ་མེད་པ་ནོག། ད་ཨིན་ནའང་དགོན་པ་དེ་ཙ་ན་ཚུགས་སེ་ཐོག་གྲྭ་པ་དེ་ཟུག་ད་ཧ་ལམ་20 30ཟེར་ར་ཙོགས་དེ་ཙ་ན་གྲྭ་པ་ཚུགས་སེ་ཡོད་ཀག། དེ་དུས་སུ་ཨེ་ནི་བཀའ་གདམས་པའི་ད་ཇོ་བོ་རྗེ་དཔལ་ལྡན་ཨ་ཏི་ཤའི་དུས་ཙོགས་སི་སྟིང་ནེ་བཀའ་གདམས་པའི་བླ་མ། ལ་དྭགས་སི་དགོན་པ་ཚང་མའི་ནང་ང་ལོ་འཁོར་རི་དུས་མཆོད་རྩི་སྲོལ་ཡོད་དེ་ཨིན་ནོག། ཀ་སྐབས་དགེ་འདུན་པ་རྣམས་སི་ཆོས་སྐྱོང་ཡོངས་རྫོགས་སི་ཞལ་འབག་བསྣམས་ཏེ་འཆམ་སྣ་ཚོགས་ཤིག་མཛད་སྲོལ་ཡོད་དེ་ཨིན་ནོག། ཏེ་ན་ཙོགས་ལ་ལི་ཀིར་དགོན་པའི་ནང་ངང་ལོ་ལྟར་བོད་ཟླ་བ་12པའི་ ཚེས་28དང་དགུ་གུན་ལ་མདོས་མོ་ཆེ་ཟེར་རིན་རྩི་སྲོལ་ཡོད་དེ་ཨིན་ནོག། མདོས་མོ་ཆེའི་སྐབས་འཆམ་སྣ་ཚོགས་མཛད་ཅེས་དང་གཏོར་མ་འཕང་ཅེས་སོགས་གུན་འཇིག་རྟེན་ཡོངས་སི་ཞི་བདེ་ཕིའ་མཛད་སྲོལ་ཡོད་དེ་ཨིན་ནོག། ཡང་མདོས་མོ་ཆེའི་སྐབས་སྐུ་རིམ་མང་པོ་ཞིག་གང་སྒྲུབ་པ་མཛད་ད་ནོག། དུས་མཆོད་གུན་མཇལ་ཡིན་ཅིག་དང་སྐྱོད་དེ་ནོག། ཏེ་ནང་ན་དམིགས་བསལ་ལི་དུས་མཆོད་ཀ་བོ་ལ་ལི་ཀིར་མདོས་མོ་ཆེ་ཞུས་ཏེ་ང་ཏང་མ་དུས་མཆོད་མ་རྩ་ཅན་ཅིག་ཀ་བོ་བོད་ཟླ་12པའི་ཚེས་27 8 9 ཚང་ཀ་ཏེ་ནེ་ལི་ཀིར་མདོས་མོ་ཆེ་ཞུས་ཏེ་ཀ་བོ་ལྷའི་མདོས་མོ་ཆེ་དང་དུས་མཉམ་མ་ཏེ་ནེ་ལི་ཀིར་དགོན་པའི་ནང་ང་གར་འཆམ་མཛད་ཅེས་སི་སྲོལ་བོའང་ཏེ་ནེ་ཡོད་དེ་ནོག་ཧ་ལེ། སོང་པ་སང་འི་གར་འཆམ་མཛད་ཅེས་སི་སྲོལ་བོ་ཏེ་ནེ་དག་ས་སང་ལོ་མ་ན་མང་པོ་ཞིག་སྔན་ན་ཕར་ལ་འགོ་ཟུག་སྐྱོད་དེ་ནོག། ཀ་ཚིར་ཀ་བོ་པོ་ཏི་ཏེ་ནེ་གཙང་བཀྲ་ཤིས་ལྷུན་པོའི་ནང་ང་ཀ་ཟུག་གར་འཆམ་མཛད་ཅེས་སི་སྲོལ་ཅིག་ཡོད། ཏེ་ཚིར་ཀ་བོ་ཏེ་ལ་དྭགས་སི་དགོན་པ་ཏེ་ནེ་དགེ་ལྡན་པའི་དགོན་པ་ཧ་ལམ་ཧ་ལམ་ཚང་མའི་ནང་ང་ཙམ་ཞིག་དག་ས་གར་འཆམ་མཛད་ཅེས་སྲོལ་ཡོད། ཏེ་གུན་ཏེ་ནེ་པོ་ཏི་ཏེ་ནེ་གཙང་བཀྲ་ཤིས་ལྷུན་པོའི་ནང་ང་ཀ་ཟུག་གར་འཆམ་མཛད་ཚུལ་ཡོད། ཏེ་ན་ནང་བཞིན་ལ་ཏེ་ནེ་གར་འཆམ་མཛད་དེ་ཅིག་དང་སྐྱོད་ད་ནོག་ཧ་ལེ། སོང་པ་སང་འི་གར་འཆམ་མཛད་དེ་དུས་ལ་ཏེ་ནེ་ལྷ་ཆོས་སྐྱོང་སྲུང་མ་གུན་ནི་ཞལ་འབག་བསྣམས་སེ་དགེ་འདུན་པ་གུན་ནི་ཏེ་ནེ་ལུས་ངག་ཡིད་གསུམ་མི་སྒོ་ན་ཏེ་ནེ་གར་འཆམ་གུན་མཛད་དེ་སྐྱོད་ད་ནོག། དམིགས་བསལ་ལི་ཏེ་ནེ་ལི་ཀིར་དགོན་པའི་ནང་ང་གར་འཆམ་མཛད་ཅེས་སི་ཚིར་ཀའི་ནང་ང་ལི་ཀིར་རི་ཆོས་སྐྱོང་སྲུང་མ་ཏེ་ནེ་སེ་ཏྲ་པའི་གར་འཆམ་མཛད་ཅེས་དང་ཆོས་རྒྱལ་ཡབ་ཡུམ་མི་གར་འཆམ་མཛད་ཅེས་དང་ཏེ་ན་ཙོགས་དཔལ་ལྡན་ལྷ་མོའི་གར་འཆམ་མཛད་ཅེས་དང་དུར་བདག་ཨ་ཙ་ར་ཟེར་ཙོགས་ཞྭ་ནག་ཟེར་ཙོགས་ཏེ་ཟུག་གར་འཆམ་མ་སྣ་ཚོགས་ཤིག་ཡོད་དེ་ནོག། ཏེ་ནང་ན་དམིགས་བསལ་ལི་གར་འཆམ་སི་ཚིར་ཀའོ་ཏེ་ནེ་འཆམ་སྣ་13ཞུས་ཏེ་ཏེ་ནེ་འཆམ་སྣ་13པོ་མེད་ཁ་མེད་ཏེ་ན་མཛད་ཅེས་སི་ཏེ་ནེ་ཀ་ཟུག་གར་འཆམ་ཅིག་ཨིན་ན་སལ་ཅེས་ཤིག་ཡོད་ནང་ཏེ་ན་དམིགས་བསལ་ལི་མཛད་དེ་གར་འཆམ་སྣ་13འི་སྒོ་ནེ་ཏེ་ནེ་གར་འཆམ་མཛད་དེ་ཅིག་སྐྱོད་ད་ནོག། སོང་པ་སང་ཏེ་ལི་ཀིར་མདོས་མོ་ཆེ་སྐབས་ལ་ཀ་ཟུག་ག་ཞག་བདུན་ཏེ་ནེ་འཆམ་བཞེངས་སལ་ཅེས། ཏེའི་སྟིང་ནེ་ཏེ་ནེ་གཏོར་སྒྲུབ་མཛད་ཅེས་ཞག་བདུན། ཏེའི་སྟིང་ནེ་ཏེ་ནེ་གཏོར་མོ་ཆེ་ཞུས་ཏེ་ཏེ་ནེ་ཆོས་རྒྱལ་ལི་སྒོ་ནེ་སྒྲུབ་པ་མཛད་ཁན་ནི་ཏེ་མདོས་མོ་ཆེ་གཏོར་མའོ་ཏེ་ནེ་མདོས་མོ་ཆེ་29ཡང་ན་བོད་ཟླ་12པའི་ཚེས་29འི་ཞག་ག་ཏེ་ནེ་གཏོར་མ་འཕང་ང་མཛད་ན་ནོག། དོན་དག་པོ་ལི་ཀིར་མདོས་མོ་ཆེ་ཚབ་ལ་མང་ཆེ་གཏོར་མོ་ཆེ་མོལ་ན་ཏེའོ་མང་ང་རིག་མཚུངས་ས་མཛད་ད་ནོག། ཅི་ཡ་ཟེར་ན་ཏེ་ཙ་ན་མདོས་སི་ཧྲིལ་ཅེས་སི་ལུགས་སྲོལ་པོ་ལི་ཀིར་ལ་མེད་པ་ནོག། ཏེ་ནེ་ ཆོས་རྒྱལ་ལི་སྒོ་ནེ་གཏོར་མ་སྒྲུབ་པ་མཛད་དེ་ཕང་ང་མཛད་ད་ནོག། སོང་པ་སང་འི་གར་འཆམ་མཛད་ཅེས་དང་ཏེ་ནེ་འི་གཏོར་མ་ཕང་ཅེས་སི་ཏེ་དགོས་པ་རྒྱུ་མཚན་གུན་བདེན་པ་རང་འཛམ་བུ་གླིང་ན་ཞི་བདེ་ཡོང་ཅེས། འཛམ་བུ་གླིང་ན་དམག་འཁྲུག་མུ་གེ་མེད་མཁན་ཆ་ཅེས་དང་ཏེ་དམིགས་ཡུལ་ལ་དམིགས་ཡུལ་གཞིར་བཞག་སྟེ་ཏེ་ནེ་གར་འཆམ་མཛད་ད་ནོག། ཀ་ཟུག་ག་ཏེ་ནེ་མི་ཞིག་སེམས་ཅན་ནི་སེམས་སི་ཀ་འདོད་ཆགས་ཞེ་སྡང་ཁོང་ཁྲོ་ང་རྒྱལ་མ་རིག་པ་ལྟ་བ་ཐེ་ཚོམ་ཟེར་ར་ཙོགས་སི་ཏེ་ཉོན་མོངས་པའི་དགྲ་བོ་ཚང་མ་བཅོམ་ཅེས་སི་ཡ་འི་སྔགས་ཕྱོགས་ན་ཏེ་ཅི་ག་འོ་གར་འཆམ་གུན་མཛད་དེ་ཅིག་ཏེ་འོ་བཏུལ་ཅེས་སི་ཐབས་ཏེ་ཉོན་མོངས་པའི་དགྲ་ཉོན་མོངས་པའི་རྩ་བ་འོ་བཅད་ཅེས་སི་ཐབས་ཙོགས་ཤིག་ཡང་ཡིན་ཀ་ནོག། སོང་པ་སང་འི་ཙོགས་ལ་ཏེ་ནེ་འི་གར་འཆམ་གུན་ཏེ་ནེ་ལོ་ལྟར་མཛད་དེ་ཅིག་སྐྱོད་དེ་ནོག་ཧ་ལེ། ཏེ་ན་ཙོགས་ལ་ཏེ་ནེ་ལི་ཀིར་དགོན་པའི་ནང་ང་རྟེན་མ་བྱིན་ཅན་བྱིན་རླབས་ཅན་མ་མང་པོ་ཞིག་ཡང་བཞུགས་སེ་ཡོད་དེ་ནོག། གཞན་དགོན་པ་གུན་དང་ཙོགས་ལ་ཀླུ་འཁྱིལ་དགོན་པའི་ནང་ངང་མ་ལྡེ་མོ་ཁྱད་ནོར་འགྲེམས་སྟོན་ཁང་ཞིག་ཡོད་དེ་ཨིན་ནོག། ཀ་ནང་ང་སྔོན་མའི་རྟེན་རྙིང་གུན་སྟོང་མ་ཞུ་ག་མ་ལྡེ་མོ་དང་མཉམ་པོ་སྐྱོབས་ཏེ་བོར་ཏེ་ཡོད་དེ་ཨིན་ནོག། འི་ནང་ང་སྔོན་མའི་ཐང་ཀ་ཟངས་བུ་རས་པེ་ནེ་སོགས་སྣ་ཚོགས་ཤིག་གཟིགས་ཤེས་ལ་ཡོད་དེ་ཨིན་ནོག། ཀ་གུན་གཟིགས་ཏེ་ཚིམ་ཤེས་དང་ཚར་ཅེས་ཤིག་མེད་དེ་ཨིན་ནོག། འི་ནི་སྐོར་བའི་ནང་ང་ཨེ་ནི་ད་ཅ་ལག་རྙིང་པ་མ་ན་མང་པོ་ཡོད་དེ་ནོག་ལེ། རྒྱལ་པོའི་དུས་སི་ཅ་ལག་ཚང་མ་རྒྱལ་པོའི་ཕྱག་རྫས་ཚང་མ་ཡོད་དེ་ནོག་ལེ། ད་གྲི་དུ་བ་ཟེར་ད་ནི་གྲི་ལྕགས་ཟེར་ཚེ་ང་ཏང་དེ་རྒྱལ་པོའི་ཆ་ཆུང་ཙམ་ནི་དང་པོ། འི་བོ་ཚོགས་ཁང་ཨིན་ནོག། ཚོགས་ཁང་ངི་ནང་ང་ཞག་དུང་དགེ་འདུན་པ་རྣམས་ཚོགས་ཚོགས་ས་མཛད་དེ་སྐུ་རིམ་སྣ་ཚོགས་ཤིག་སྒྲུབ་པ་མཛད་ད་ནོག། ཚོགས་ཁང་ངི་ནང་ང་འདྲ་སྐུ་མང་པོ་ཞིག་མཇལ་རྒྱུ་ཡོད་དེ་ཨིན་ནོག། རྟེན་སྣ་ཚོགས་ལ་ཚོགས་ཁང་ངི་རྩིག་པ་གུན་ནི་ཀ་ལབ་རིས་སྣ་ཚོགས་ཤིག་མཇལ་རྒྱུ་ཡོད་དེ་ཨིན་ནོག། མདུན་ན་འདྲ་སྐུ་མ་ཆེན་མོ་གསུམ་མཇལ་ལིན་ཅིག་ཏང་ཨིན་ནོག། ཀ་གུན་དུས་གསུམ་སངས་རྒྱས་བཞུགས་ཏེ་ཨིན་ནོག། གཡས་ཕྱོགས་ལ་སངས་རྒྱས་འོད་སྲུང་། དཀྱིལ་ལ་སངས་རྒྱས་ཤཱཀྱ་ཐུབ་པ་དང་། གཡོན་ཕྱོགས་ལ་མ་འོངས་པའི་སྟོན་པ་རྒྱལ་བ་བྱམས་པ་བཞུགས་ཏེ་ཨིན་ནོག། འདི་བོ་དག་ས་ང་དང་དུས་རྒྱུན་ཚོགས་ཤ་སི་འདུ་ཁང་པོ་ཨིན་ནོག། འདོན་ཆོས་སྤྱོད་སལ་སའི་འདུ་ཁང་ཚོགས་ཤའི་འདུ་ཁང་ཨིན་ནི། འདི་ན་སྐུ་ཆེན་མོ་ཐང་ཀ་ཞུ་ན་ནི་དུས་གསུམ་སངས་རྒྱས་བཞུགས་སེ་ནོག། ཨེ་ནི་འདས་པའི་སངས་རྒྱས་འོད་སྲུང་། མ་འོངས་པའི་སངས་རྒྱས་རྒྱལ་བ་བྱམས་པ། ད་ལྟའི་སངས་རྒྱས་ཨེ་ནི་བདག་ཅག་གི་ཤཱཀྱ་ཐུབ་པ། ཁོང་བཞུགས་སེ་ནོག་ནི། དེ་ཁོང་ཚང་ཀའི་མཚན་ལ་ནི་དུས་གསུམ་སངས་རྒྱས་ཟེར་མཁན་པོ་འདས་མ་འོངས་ད་ལྟའི་དུས་གསུམ་མི་སངས་རྒྱས་པོ་ལ་དུས་གསུམ་སངས་རྒྱས་ཞུ་བ་དང་ཁོང་ཚང་ཀ་ནི་ཤར་ལ་བཞུགས་མཁན་པོ་ནི་དཀྱིལ་ལ་ཤཱཀྱ་ཐུབ་པ། འོངས་པོ་རྒྱལ་བ་བྱམས་པ། ནི་དེ་དཀྱིལ་ལ་རྗེ་རིན་པོ་ཆེ་དག་ས་ན་ནི་དེ་ཙ་ན་ནི་འདི་དམག་ཡོང་ཙ་ན་འོ་དེ་སུ་ནི་ཁོང་མྱོང་བ་འཐེན་ནས་མཛད་དེ་ནི་ཟུ་བ་དྲིན་ཅན་བྱུང་མོ་ལེ། དྲིན་ཅན་ཐང་ཟིན་དག་ས་ནི་ཐང་པོ་ཡོད་དེ་ནོག་ནི་ན་བ་ཟེར་ཀ་ནི་དེ་སུ་གསུང་བྱོན་ན་དེ་དྲིན་ཅན་བྱུང་མོ་ལེ་ཟུ་གསུང་བྱོན་ན་ཟེར་ཁ་ནོག་ཚང་མ་ད་ཀོ་སྐུ་ཚང་མ་རྩ་ཅན་ཡིན་ནོག་དང་དད་པ་ཡིན་ནོག། ཡིན་ནའང་འོ་དོ་གསུང་བྱོན་ཟེར་ཁན་པོ་སེམས་ཅན་དེ་མོ་ཅིག་ཡོད་དེ་ནོག། ཨེ་ནི་དེ་མ་འོངས་པོ་ལ་ནི་རྒྱལ་བ་ཡབ་སྲས་གསུམ་བཞུགས་སེ་ནོག། ཨེ་ནི་ལོགས་རིས་ལའང་སྤྱན་རས་གཟིགས་དང་གུ་རུ་རིན་པོ་ཆེ་དང་ཨེ་ནི་ལྷ་རྒྱུད་ཚང་མ་བཞུགས་སེ་ནོག། ཨེ་ནི་ཡར་ཕྱོགས་པོ་ལ་ཨེ་ནི་རྒྱལ་བའི་བཀའ་འགྱུར་སྲོལ་རྙིང་གཉིས་ཡོད་དེ་ནོག། པོ་ཏི་བརྒྱ་ན་གཅིག་ཡོད་པའི་200 ན་གྲངས་ཤིག་ཡོད་དེ་ནོག། ཨེ་ནི་གཡོན་ཕྱོགས་པོ་ལ་བསྟན་འགྱུར་ཡོད་དེ་ནོག། འི་བོ་རྒྱལ་བ་ཙོང་ཁ་པའི་འདྲ་སྐུ་བཞུགས་ཏེ་ཨིན་ནོག། དུས་ཤིག་ག་ཁོང་ངི་དགེ་སློང་ཞིག་དང་མཉམ་པོ་ཞལ་ཏ་སལ་ཀྱག་ཞུ་འ་ནོག། ཡང་དེ་ནེ་ཕར་ལ་གསུང་བྱོན་ནི་འདྲ་སྐུ་ཞུ་ཡིན་ཅིག་མིང་ཅན་རྩ་ཅན་དང་བྱིན་རླབས་ཅན་ཐེ་ནོག། རྩིག་པ་གུན་ནི་ཀ་དགེ་ལུགས་པའི་བླ་མ་རྩ་ཅན་གུན་ནི་ལབ་རིས་སང་མཇལ་རྒྱུ་ཡོད་དེ་ཨིན་ནོག། ད་སེ་ཏྲ་པའི་སྐོར་བོ་འདི་ཟུག་གི་ནོག་ལེ། ང་ཅག་སེ་ཏྲ་པ་ཨ་སྲུང་མ་རྒྱུ་ཙན་དན་ལ་སྒྲུབ་པ་ཅིག་ཡོད་ཀྱག། དོ་མ་ན་རྩ་ཅན་ཡིན་ཞུ་ནོག། གསུང་བྱོན་ཅི་བ་ཟེར་ན་སྔན་མ་བོད་ལ་ཁྱེར་ན་གསང་ཕུ་ཟེར་ཁན་ནི་ཆོས་སྡེ་ཡོད་ཀྱག་ལེ། དགོན་པ་ཆེན་མོ་ཞིག། སྔན་མ་བོད་ལ་དགེ་ལུགས་པ་མ་ཐོན་མ་བྱུང་བ་དང་སྔན་ལ་བཀའ་གདམས་པའི་བླ་མའི་དུས་ལ་དེ་ནི་གསང་ཕུ་ནང་དགའ་གདོང་སྐྱོར་མོ་ལུང་ཟེར་དགའ་གསང་སྐྱོར་གསུམ་ཟེར་གསུམ་ཡོད་ཀྱག། དེ་ནང་ན་གསང་ཕུ་ད་རྩ་ཆེ་རིང་ཀྱག། ཨེ་ནི་ང་ཅག་འདི་ན་བོད་ལ་གྲྭ་རྒྱུན་སྐྱོད་ད་ནོག་པ་ལེ། གྲྭ་རྒྱུན་སྐྱོད་ཁན་ཚང་མ་གསང་ཕུ་བཞུགས་ས་ནོག་ལེ་སྐྱིད་པ་ཚང་། དེ་ཡིན་པ་སང་ཨེ་ནི་དེ་བྱས་ནས་ཨ་སྲུང་མ་ཁྱེར་ན་པཎ་ཆེན་དཔལ་ལྡན་ཡེ་ཤེས་སི་སྐུ་ཐོག་ག་གསང་ཕུ་ན་བཞུགས་པིན་དེ་རག་དུ་དགོན་པ་སྲུང་མ། འོ་དེ་སྲུང་མ་བཞུགས་པ་སང་ཨེ་ནི་དགེ་ལུགས་པའི་ཐུན་མོང་མ་ཡིན་པའི་ད་སྲུང་མ་ནོག་ལེ་སྐྱིད་དགོན་པའི་སེ་ཏྲ་པ་རྩ་ཅན་ནི་ནོག། ཀ་ཟུག་ག་ད་རིང་ངི་ལི་ཀིར་དགོན་པའི་གར་འཆམ་མི་སྐོར་ཞུས། ཏེ་ནང་ན་ཏེ་ནེ་ཞལ་འབག་ཅིག་ཏེ་ནེ་ང་ཏེ་ཞུ་སྲོལ་ཏེ་ཡོང་འདུག། ཏེ་ནེ་ཆོས་རྒྱལ་ལི་ཞལ་འབག་པོ་ཧ་ལེ། ཏེ་ནེ་ཨིན་ན་སྤྱིར་བཏང་ཞལ་འབག་མ་མང་པོ་ཞིག་ཏེ་ནེ་མང་ཆེ་བོད་ན་གདན་ཞུས་སེ་ཁྱོངས་ཀ་ནེ་ཞལ་འབག་མང་པོ་ཞིག་ཡོང་ཅན། ཏེ་ནང་ན་ཆོས་རྒྱལ་ལི་ཞལ་འབག་པོ་ཏེ་ཞུས་ཀག་ཅེ་དོ་ལེ། པཎ་ཆེན་དཔལ་ལྡན་ཡེ་ཤེས་ཨིན་ཅ་ཏ་ལེ། ཏེ་ནེ་ཁོང་སྐུ་དུས་ལ་ཏེ་ནེ་ལི་ཀིར་ལ་བཞུགས་ཁན། ཏེ་ནེ་ཏེ་དུས་ལ་བོད་ལ་ཏེ་སྒྲུབ་པ་མཛད་དེ་སྟིང་ནེ་པཎ་ཆེན་རིན་པོ་ཆེ་ཏེ་གསུངས་ཀག་ཞུ་རུ་བ་ལེ། ཏེ་ནེ་བ་ལྷང་གོག་ཁྱེ་རང་ལ་དྭགས་ལ་ཆ་ཅེས་ཨིན་ནོག་ད་གསུང་བ་མཛད་ཀག་ཞུ་རུ་བ་ལེ། པཎ་ཆེན་དཔལ་ལྡན་ཡེ་ཤེས་ཏེ་ཆོས་རྒྱལ་ལི་ཞལ་འབག་པ་ལ་ཏེ་གསུང་བ་མཛད་ད་ཅིག་ཏེ་ནེ་ཆོས་རྒྱལ་ལི་ཞལ་འབག་པོ་མགོ་གུག་གུག་མཛད་ཀག་ཞུས་ཏེ། དོན་དག་པོ་ང་ཅག་ཏེ་ང་ཅག་ལི་ཀིར་དགོན་པའི་རྟེན་བྱིན་ཅན་ངོ་ནི་ཁྲོད་ན་ཏེ་ནེ་མ་རྩ་ཅན་ཅིག་གི་ཏེ་ནེ་ཞལ་འབག་པོ་ང་ཅག་ཏེ་ཐེ་ཅན་ཧ་ལེ། ལ་དྭགས་སི་ཡུལ་སོ་སོའི་ནང་ང་གླུ་དང་རྩེས་སོ་སོ་སར་སྲོལ་ཡོད་དེ་ཨིན་ནོག། གླུ་གུན་ནི་ནང་ང་དགོན་པ་དང་ཡུལ་ལ་རྩི་བ་དང་བསྟོད་པ་ཕུལ་ཏེ་ཡོད་དེ་ཨིན་ནོག། ཏེ་ན་ཙོགས་ལ་ས་ན་ཛ་དང་ལི་ཀིར་དགོན་པ་དང་ཡུལ་ལ་འི་བསྟོད་པའི་གླུ་བོ། ཆུ་བོ་རྒྱུག་